မိန့်ကွန်းဆရာတော်ကြီး ရေးသားတော်မူအပ်သည့် ယဟန္တာနိဗ္ဗိဒံ သုဘမင်္ဂလာ ဆုတောင်းသုံးဂါထာ။ Yantanimittaṃ subhamaṅgalaṃ vā, yo cāmanāpo sakuṇassa saddo, pāpaggaho dussupinaṃ akantaṃ, buddhānubhāvena vippamuccamantu. Yantanimittaṃ subhamaṅgalaṃ vā, yo cāmanāpo sakuṇassa saddo, pāpaggaho dussupinaṃ akantaṃ, dhammānubhāvena vippamuccamantu. Yantanimittaṃ subhamaṅgalaṃ vā, yo cāmanāpo sakuṇassa saddo, pāpaggaho dussupinaṃ akantaṃ, saṅghānubhāvena vippamuccamantu. Yantanimittaṃ vā မျိုးရိုးဓာတ်ထွားစဉ်အလာဖြင့် ငါငါသူသူကောင်း၏ဟု၍ ဆွဲယူထိမ်းမြားပြုလိုအပ်သည့် အကျင့်ကောင်းမြတ်သောနိမိတ်သည်၎င်း၊ yaṃ subhamaṅgalaṃ vā ရှုခြင်းစဖွယ်တင့်တယ်သော အဆင်းရူပါရုံကို မြင်ခြင်း ဒိဋ္ဌမင်္ဂလာ၊ နားခြင်းဖွယ်ရာသာယာသော အသံသဒ္ဒါရုံကို ကြားခြင်း သုတ္တမင်္ဂလာ အစဖြာသာ စဉ်းစားထိမ်းမြားပြုလိုအပ်သည့် အကျင့်ကောင်းမြတ်သောမင်္ဂလာသည်၎င်း၊ manāpo စိတ်နှလုံးကို ပွားနိုးစေတတ် နှစ်သက်မြတ်နိုးအပ်သော yo vā sakuṇassa saddo အကြင်သာယာသော ကျင့်ငှက်သံသည်၎င်း၊ yo sopāgaho vā လောကီအလိုကျမ်းအဆိုဖြင့် ထိုထိုကောင်းကျိုးအမျိုးမျိုးတို့ကို ပွားတွန်းဖြစ်ထွန်းစေတတ် အကျင့်ကောင်းမြတ်သောဂြိုဟ်မင်းတို့ စီးနင်းချိုက်ခြုံခြင်းသည်၎င်း၊ sugandaṃ အလွန်နှစ်လိုဖွယ်ကောင်းသော yaṃ supinaṃ vā အကျင့်ကောင်းမြတ်သော အိပ်မက်ရာမက်သည်၎င်း၊ atthi လောကီအနေရှိသည်မှန်ပေ၏။ Ete ထိုကောင်းမြတ်သော နိမိတ်မင်္ဂလာသာယာသော ကျီးသံငှက်သံ၊ ကောင်းမွန်လှသော ဂြိုဟ်စီးဂြိုဟ်နင်း၊ သန့်ရှင်းစင်ကြယ်နှစ်သက်ဖွယ်သော အိပ်မက်ရာမက်တို့သည် buddhānubhāvena မြတ်စွာဘုရား၏ တန်ခိုးတေဇောအာနုဘော်တော်ကြောင့်၊ dhammānubhāvena ဆယ်ပါးသောတရားတော်တို့၏ တန်ခိုးတေဇောအာနုဘော်တော်ကြောင့်၊ saṅghānubhāvena အရိယာရှစ်ဖို့သံဃာတော်တို့၏ တန်ခိုးတေဇောအာနုဘော်တော်ကြောင့်၊ vipākā ရင့်ကျက်ပြီးလျှင် အကျိုးပေးခြင်းသို့ hindu မုတ်ချမသွေ ရောက်ကြပါစေကုန်သတည်း။ သာဓု သာဓု သာဓု။ မိန့်ကွန်းဆရာတော်ကြီး ရေးသားတော်မူအပ်သည့် ယဟန္တာနိဗ္ဗိဒံ သုဘမင်္ဂလာ ဆုတောင်းသုံးဂါထာ။ Yantanimittaṃ subhamaṅgalaṃ vā, yo cāmanāpo sakuṇassa saddo, sopāgaho supinaṃ sugandaṃ, buddhānubhāvena vippamuccamantu. Yantanimittaṃ subhamaṅgalaṃ vā, yo cāmanāpo sakuṇassa saddo, sopāgaho supinaṃ sugandaṃ, dhammānubhāvena vippamuccamantu. Yantanimittaṃ subhamaṅgalaṃ vā, yo cāmanāpo sakuṇassa saddo, sopāgaho supinaṃ sugandaṃ, saṅghānubhāvena vippamuccamantu. Yantanimittaṃ vā မျိုးရိုးဓာတ်ထွားစဉ်အလာဖြင့် ငါငါသူသူကောင်း၏ဟု၍ ဆွဲယူထိမ်းမြားပြုလိုအပ်သည့် အကျင့်ကောင်းမြတ်သောနိမိတ်သည်၎င်း၊ yaṃ subhamaṅgalaṃ vā ရှုခြင်းစဖွယ်တင့်တယ်သော အဆင်းရူပါရုံကို မြင်ခြင်း ဒိဋ္ဌမင်္ဂလာ၊ နားခြင်းဖွယ်ရာသာယာသော အသံသဒ္ဒါရုံကို ကြားခြင်း သုတ္တမင်္ဂလာ အစဖြာသာ စဉ်းစားထိမ်းမြားပြုလိုအပ်သည့် အကျင့်ကောင်းမြတ်သောမင်္ဂလာသည်၎င်း၊ manāpo စိတ်နှလုံးကို ပွားနိုးစေတတ် နှစ်သက်မြတ်နိုးအပ်သော yo vā sakuṇassa saddo အကြင်သာယာသော ကျင့်ငှက်သံသည်၎င်း၊ yo sopāgaho vā လောကီအလိုကျမ်းအဆိုဖြင့် ထိုထိုကောင်းကျိုးအမျိုးမျိုးတို့ကို ပွားတွန်းဖြစ်ထွန်းစေတတ် အကျင့်ကောင်းမြတ်သောအကျိုး မင်းတို့စီးနင်းကြိုက်ချုံခြင်းသည်၎င်း၊ Dugandhaṃ အလွန်နှစ်လိုဖွယ်ကောင်းသော yaṃ supinaṃ vaṃ အကျင့်ကောင်းမြတ်သောအိပ်မက်ရမည်သည်၎င်း၊ atthi လောကီအနေရှိသည်မှန်ပေ၏။ Ete ထိုကောင်းမြတ်သော နိမိတ်မင်္ဂလာသာယာသော cittaṃ ငှက်သံ ကောင်းမွန်လှသောကျိုးစည်းကျိုးနှင့် သန့်ရှင်းစင်ကြယ်နှစ်သက်ဖွယ်သော အိပ်မက်ရမက်တို့သည် Buddhānubhāvena မြတ်စွာဘုရား၏တန်ခိုးတေဇောအာနုဘော်တော်ကြောင့်၊ Dhammānubhāvena ဆယ်ပါးသောတရားတော်တို့၏တန်ခိုးတေဇောအာနုဘော်တော်ကြောင့်၊ Saṅghānubhāvena အရိယာရှစ်ဖော်သံဃာတော်တို့၏တန်ခိုးတေဇောအာနုဘော်တော်ကြောင့်၊ Vipākaṃ ရင့်ကျက်ပြီးလျှင် အကျိုးပေးခြင်းသို့ Hetu မုတ်ချမသွေ ရောက်ကြပါစေကုန်သတည်း။ Sādhu, sādhu, sādhu. မင်းကွန်းဆရာတော်ကြီး ရေးသားတော်မူအပ်သည့် ယံ sannimittaṃ subhamaṅgalaṃ ဆုတောင်းသုံးခါထာ။ Yaṃ sannimittaṃ subhamaṅgalaṃ vā, yo vā manāpo sakuṇassa saddo, sopāgaho taṃ supinaṃ sugandhaṃ, buddhānubhāvena vipākamentu. Yaṃ sannimittaṃ subhamaṅgalaṃ vā, yo vā manāpo sakuṇassa saddo, sopāgaho taṃ supinaṃ sugandhaṃ, dhammānubhāvena vipākamentu. Yaṃ sannimittaṃ subhamaṅgalaṃ vā, yo vā manāpo sakuṇassa saddo, sopāgaho taṃ supinaṃ sugandhaṃ, saṅghānubhāvena vipākamentu. Yaṃ sannimittaṃ vā မျိုးရိုးဓာတ်ထွားစဉ်အလာဖြင့် ငါငါသူသူကောင်း၏ဟု၍ ဆွဲယူထိမ်းမြားပြုလိုအပ်သည့် အကျင့်ကောင်းမြတ်သောနိမိတ်သည်၎င်း၊ Yaṃ subhamaṅgalaṃ vā ရှုခြင်းဇာတ်ပွဲတင့်တယ်သော အဆင်းရူပါရုံကို မြင်ခြင်းဒိဋ္ဌမင်္ဂလာ၊ နားခြင်းဖွယ်ရာသာယာသော အသံသဒ္ဓါရုံကို ကြားခြင်းသုတ္တမင်္ဂလာ စဖြာသာ စဉ်းစားထိမ်းမြားပြုလိုအပ်သည့် အကျင့်ကောင်းမြတ်သောမင်္ဂလာသည်၎င်း၊ Manāpo စိတ်နှလုံးကို ပွန်းတိုးစေတတ် နှစ်သက်မြတ်နိုးအပ်သော yo vā sakuṇassa saddo အကြင်သာယာသော ကျင်းငှက်သံသည်၎င်း၊ yo sopāgaho vā လောကီအလိုအကြံအဆိုဖြင့် ထိုထိုကောင်းကျိုးမျိုးမျိုးတို့ကို ပွားတွန်းဖြစ်ထွန်းစေတတ် အကျင့်ကောင်းမြတ်သောအကျိုး မင်းတို့စီးနင်းကြိုက်ချုံခြင်းသည်၎င်း၊ Sugandhaṃ အလွန်နှစ်လိုဖွယ်ကောင်းသော yaṃ supinaṃ vaṃ အကျင့်ကောင်းမြတ်သောအိပ်မက်ရမည်သည်၎င်း၊ atthi လောကီအနေရှိသည်မှန်ပေ၏။ Ete ထိုကောင်းမြတ်သော နိမိတ်မင်္ဂလာသာယာသော cittaṃ ငှက်သံ ကောင်းမွန်လှသောကျိုးစည်းကျိုးနှင့် သန့်ရှင်းစင်ကြယ်နှစ်သက်ဖွယ်သော အိပ်မက်ရမက်တို့သည် Buddhānubhāvena မြတ်စွာဘုရား၏တန်ခိုးတေဇောအာနုဘော်တော်ကြောင့်၊ Dhammānubhāvena ဆယ်ပါးသောတရားတော်တို့၏တန်ခိုးတေဇောအာနုဘော်တော်ကြောင့်၊ Saṅghānubhāvena အရိယာရှစ်ဖော်သံဃာတော်တို့၏တန်ခိုးတေဇောအာနုဘော်တော်ကြောင့်၊ Vipākaṃ ရင့်ကျက်ပြီးလျှင် အကျိုးပေးခြင်းသို့ Hetu မုတ်ချမသွေ ရောက်ကြပါစေကုန်သတည်း။ Sādhu, sādhu, sādhu. မင်းကွန်းဆရာတော်ကြီး ရေးသားတော်မူအပ်သည့် ယံသန္နိမိတ္တံ သုဘမင်္ဂလာ ဆုတောင်းသုံးခါထာ။ Yaṃ sannimittaṃ subhamaṅgalaṃ vā, yo vā manāpo sakuṇassa saddo, sopāgaho taṃ supinaṃ sugandhaṃ, buddhānubhāvena vipākamentu. Yaṃ sannimittaṃ subhamaṅgalaṃ vā, yo vā manāpo sakuṇassa saddo, sopāgaho taṃ supinaṃ sugandhaṃ, dhammānubhāvena vipākamentu. Yaṃ sannimittaṃ subhamaṅgalaṃ vā, yo vā manāpo sakuṇassa saddo, To paggāho taṃ dukkaṭaṃ, saṅghānubhāvena vippakkamentu. ယံ dunnimittaṃ vā မျိုးရိုးတက်သွား အစဉ်အလာဖြင့် ငါ ငါ သူ သူ ကောင်း၏ဟု၍ ဆွဲယူထိမ်းမြားပြုလိုအပ်သည့် အကျင့်ကောင်းမြတ်သော နိမိတ်သည်၎င်း၊ ယံ subhamaṅgalaṃ vā ရှုခြင်းစားပွဲတင့်တယ်သော အဆင်းရူပါရုံကို မြင်ခြင်း ဒိဋ္ဌမင်္ဂလံ၊ နားခြင်းဖွယ်ရာသာယာသော အသံသဒ္ဒါရုံကို ကြားခြင်း သုတမင်္ဂလာ အစဖြာသာ စဉ်းစားထိမ်းမြားပြုလိုအပ်သည့် အကျင့်ကောင်းမြတ်သော မင်္ဂလာသည်၎င်း၊ manāpo စိတ်နှလုံးကို ပွားထုတ်စေတတ် နှစ်သက်မြတ်နိုးအပ်သော yo vā sakuṇassa saddo အကြင်သာယာသော ကျင်းငှက်သံသည်၎င်း၊ yo so paggaho vā လောကီအလိုကျမ်းအဆိုဖြင့် ထိုထိုကောင်းကျိုးအမျိုးမျိုးတို့ကို ပွားတွန်းဖြစ်ထွန်းစေတတ် အကျင့်ကောင်းမြတ်သော ကျိုးမင်းတို့ စီးနင်းကြိုက်ကြုံခြင်းသည်၎င်း၊ dukkaṭaṃ အလွန်နှစ်လိုဖွယ်ကောင်းသော ယံ supinaṃ vā အကျင့်ကောင်းမြတ်သော အိပ်မက်ရာမက်သည်၎င်း၊ atthi လောကီအနေရှိသည်မှန်ပေ၏။ Ete ထိုကောင်းမြတ်သော နိမိတ်မင်္ဂလာသာယာသော ကျီးသံငှက်သံ၊ ကောင်းမွန်လှသော ကျိုးစည်းကျိုးနှင့် သန့်ရှင်းစင်ကြယ်နှစ်သက်ဖွယ်သော အိပ်မက်ရာမက်တို့သည် buddhānubhāvena မြတ်စွာဘုရား၏ တန်ခိုးတေဇောအာနုဘော်တော်ကြောင့်၊ dhammānubhāvena ဆယ်ပါးသောတရားတော်တို့၏ တန်ခိုးတေဇောအာနုဘော်တော်ကြောင့်၊ saṅghānubhāvena အရိယာရှစ်ဖို့သံဃာတော်တို့၏ တန်ခိုးတေဇောအာနုဘော်တော်ကြောင့်၊ vipākaṃ ရင့်ကျက်ပြီးလျှင် အကျိုးပေးခြင်းသို့ hetu မဟုတ်ကြမသွေ ရောက်ကြပါစေကုန်သတည်း။ Sādhu, sādhu, sādhu. မင်းကွန်းဆရာတော်ကြီး ရေးသားတော်မူအပ်သည့် ယံ dunnimittaṃ subhamaṅgalaṃ ဆုတောင်းသုံးခါသာ။ Yaṃ dunnimittaṃ subhamaṅgalaṃ vā, yo vā manāpo sakuṇassa saddo, so paggaho taṃ supinaṃ sukhaṇaṃ, buddhānubhāvena vippakkamentu. Yaṃ dunnimittaṃ subhamaṅgalaṃ vā, yo vā manāpo sakuṇassa saddo, so paggaho taṃ supinaṃ sukhaṇaṃ, dhammānubhāvena vippakkamentu. Yaṃ dunnimittaṃ subhamaṅgalaṃ vā, yo vā manāpo sakuṇassa saddo, so paggaho taṃ supinaṃ sukhaṇaṃ, saṅghānubhāvena vippakkamentu. Yaṃ dunnimittaṃ vā မျိုးရိုးတက်သွား အစဉ်အလာဖြင့် ငါ ငါ သူ သူ ကောင်း၏ဟု၍ ဆွဲယူထိမ်းမြားပြုလိုအပ်သည့် အကျင့်ကောင်းမြတ်သော နိမိတ်သည်၎င်း၊ ယံ subhamaṅgalaṃ vā ရှုခြင်းစားပွဲတင့်တယ်သော အဆင်းရူပါရုံကို မြင်ခြင်း ဒိဋ္ဌမင်္ဂလံ၊ နားခြင်းဖွယ်ရာသာယာသော အသံသဒ္ဒါရုံကို ကြားခြင်း သုတမင်္ဂလာ အစဖြာသာ စဉ်းစားထိမ်းမြားပြုလိုအပ်သည့် အကျင့်ကောင်းမြတ်သော မင်္ဂလာသည်၎င်း၊ manāpo စိတ်နှလုံးကို ပွားထုတ်စေတတ် နှစ်သက်မြတ်နိုးအပ်သော yo vā sakuṇassa saddo အကြင်သာယာသော ကျင်းငှက်သံသည်၎င်း၊ yo so paggaho vā လောကီအလိုကျမ်းအဆိုဖြင့် ထိုထိုကောင်းကျိုးအမျိုးမျိုးတို့ကို ပွားတွန်းဖြစ်ထွန်းစေတတ် အကျင့်ကောင်းမြတ်သော ကျိုးမင်းတို့ စီးနင်းကြိုက်ကြုံခြင်းသည်၎င်း၊ dukkaṭaṃ အလွန်နှစ်လိုဖွယ်ကောင်းသော ယံ supinaṃ vā အကျင့်ကောင်းမြတ်သော အိပ်မက်ရာမက်သည်၎င်း၊ atthi လောကီအနေရှိသည်မှန်ပေ၏။ Ete ထိုကောင်းမြတ်သော နိမိတ်မင်္ဂလာသာယာသော ကျီးသံငှက်သံ၊ ကောင်းမွန်လှသော ကျိုးစည်းကျိုးနှင့် သန့်ရှင်းစင်ကြယ်နှစ်သက်ဖွယ်သော အိပ်မက်ရာမက်တို့သည် buddhānubhāvena မြတ်စွာဘုရား၏ တန်ခိုးတေဇောအာနုဘော်တော်ကြောင့်၊ dhammānubhāvena ဆယ်ပါးသောတရားတော်တို့၏ တန်ခိုးတေဇောအာနုဘော်တော်ကြောင့်၊ saṅghānubhāvena အရိယာရှစ်ဖို့သံဃာတော်တို့၏ တန်ခိုးတေဇောအာနုဘော်တော်ကြောင့်၊ Vipākaṃ ရင့်ကျက်ပြီးလျှင် အကျိုးပေးခြင်းသို့ Hetu မုတ်ချမသွေ ရောက်ကြပါစေကုန်သတည်း။ Sādhu, sādhu, sādhu. မင်းကွန်းဆရာတော်ကြီး ရေးသားတော်မူအပ်သည့် ယန္တနိဗ္ဗိဒံ သုဘမင်္ဂလာ ဆုတောင်းသုံးခါထာ။ Yantanimittaṃ subhamaṅgalaṃ vā, yo cāmanāpo sakuṇassa saddo, sobbhaggaho taṃ supinaṃ sukhaṇaṃ, buddhānubhāvena vipākamentu. Yantanimittaṃ subhamaṅgalaṃ vā, yo cāmanāpo sakuṇassa saddo, sobbhaggaho taṃ supinaṃ sukhaṇaṃ, dhammānubhāvena vipākamentu. Yantanimittaṃ subhamaṅgalaṃ vā, yo cāmanāpo sakuṇassa saddo, sobbhaggaho taṃ supinaṃ sukhaṇaṃ, saṅghānubhāvena vipākamentu. Yantanimittaṃ vā မျိုးရိုးဓာတ်ထွားစဉ်အလာဖြင့် ငါငါသူသူကောင်း၏ဟု၍ ဆွဲယူထိမ်းမြားပြုလိုအပ်သည့် အကျင့်ကောင်းမြတ်သောနိမိတ်သည်၎င်း၊ Yaṃ subhamaṅgalaṃ vā ရှုခြင်းဇာတ်ပွဲတင့်တယ်သော အဆင်းရူပါရုံကို မြင်ခြင်း ဒိဋ္ဌမင်္ဂလာ၊ နားခြင်းဖွယ်ရာသာယာသော အသံသဒ္ဓါရုံကို ကြားခြင်း သုတ္တမင်္ဂလာ အစဖြာသာ စဉ်းစားထိမ်းမြားပြုလိုအပ်သည့် အကျင့်ကောင်းမြတ်သော မင်္ဂလာသည်၎င်း၊ Manāpo စိတ်နှလုံးကို ပွန်းတိုးစေတတ် နှစ်သက်မြတ်နိုးအပ်သော yo vā sakuṇassa saddo အကြင်သာယာသော ကျင်းငှက်သံသည်၎င်း၊ yo so paggaho vā လောကီအလိုအကြံအဆိုဖြင့် ထိုထိုကောင်းကျိုးမျိုးမျိုးတို့ကို ပွားတွန်းဖြစ်ထွန်းစေတတ် အကျင့်ကောင်းမြတ်သော ဂြိုဟ်မင်းတို့ စီးနင်းကြိုက်ကြုံခြင်းသည်၎င်း၊ Sukhaṇaṃ အလွန်နှစ်လိုဖွယ်ကောင်းသော yaṃ supinaṃ vā အကျင့်ကောင်းမြတ်သော အိပ်မက်ရာမက်သည်၎င်း၊ atthi လောကီအနေရှိသည်မှန်ပေ၏။ Ete ထိုကောင်းမြတ်သော နိမိတ်မင်္ဂလာသာယာသော ကျီးသံငှက်သံ၊ ကောင်းမွန်လှသော ဂြိုဟ်စီးဂြိုဟ်နင်း သန့်ရှင်းစင်ကြယ် နှစ်သက်ဖွယ်သော အိပ်မက်ရာမက်တို့သည် Buddhānubhāvena မြတ်စွာဘုရား၏ တန်ခိုးတေဇောအာနုဘော်တော်ကြောင့်၊ Dhammānubhāvena ဆယ်ပါးသောတရားတော်တို့၏ တန်ခိုးတေဇောအာနုဘော်တော်ကြောင့်၊ Saṅghānubhāvena အရိယာရှစ်ဘော်သံဃာတော်တို့၏ တန်ခိုးတေဇောအာနုဘော်တော်ကြောင့်၊ Vipākaṃ ရင့်ကျက်ပြီးလျှင် အကျိုးပေးခြင်းသို့ hetu မုတ်ချမသွေ ရောက်ကြပါစေကုန်သတည်း။ Sādhu, sādhu, sādhu. မင်းကွန်းဆရာတော်ကြီး ရေးသားတော်မူအပ်သည့် ယန္တနိဗ္ဗိဒံ သုဘမင်္ဂလာ ဆုတောင်းသုံးခါထာ။ Yantanimittaṃ subhamaṅgalaṃ vā, yo cāmanāpo sakuṇassa saddo, sobbhaggaho taṃ supinaṃ sukhaṇaṃ, buddhānubhāvena vipākamentu. Yantanimittaṃ subhamaṅgalaṃ vā, yo cāmanāpo sakuṇassa saddo, sobbhaggaho taṃ supinaṃ sukhaṇaṃ, dhammānubhāvena vipākamentu. Yantanimittaṃ subhamaṅgalaṃ vā, yo cāmanāpo sakuṇassa saddo, sobbhaggaho taṃ supinaṃ sukhaṇaṃ, saṅghānubhāvena vipākamentu. Yantanimittaṃ vā မျိုးရိုးဓာတ်ထွားစဉ်အလာဖြင့် ငါငါသူသူကောင်း၏ဟု၍ ဆွဲယူထိမ်းမြားပြုလိုအပ်သည့် အကျင့်ကောင်းမြတ်သော နိမိတ်သည်၎င်း၊ Yaṃ subhamaṅgalaṃ vā ရှုခြင်းဇာတ်ပွဲတင့်တယ်သော အဆင်းရူပါရုံကို မြင်ခြင်း ဒိဋ္ဌမင်္ဂလာ၊ နားခြင်းဖွယ်ရာသာယာသော အသံသဒ္ဓါရုံကို ကြားခြင်း သုတ္တမင်္ဂလာ အစဖြာသာ စဉ်းစားထိမ်းမြားပြုလိုအပ်သည့် အကျင့်ကောင်းမြတ်သော မင်္ဂလာသည်၎င်း၊ Manāpo စိတ်နှလုံးကို ပွန်းတိုးစေတတ် နှစ်သက်မြတ်နိုးအပ်သော Yo vā sakuṇassa saddo အကြင်သာယာသော ကျင်းငှက်သံသည်၎င်း၊ yo so paggaho vā လောကီအလုပ်ကြမ်းအစိုးဖြင့် ထိုထိုကောင်းကျိုးအမျိုးမျိုးတို့ကို ပွားတွန်းဖြစ်ထွန်းစေတတ် အကြင်ကောင်းမြတ်သောကျိုးမင်းတို့ စီးနင်းကြိုက်ကြုံခြင်းသည်၎င်း၊ dugandhaṃ အလွန်နှစ်လိုဖွယ်ကောင်းသော yaṃ supinaṃ vā အကြင်ကောင်းမြတ်သော အိပ်မက်ရာမက်သည်၎င်း၊ atthi လောကီအနေရှိသည်မှန်ပေ၏။ Ete ထိုကောင်းမြတ်သော နိမိတ်မင်္ဂလာသာယာသော ကြေးသံငှက်သံ ကောင်းမွန်လှသော ကျိုးစည်းကျိုးနှင့် သန့်ရှင်းစင်ကြယ်နှစ်သက်ဖွယ်သော အိပ်မက်ရာမက်တို့သည် buddhānubhāvena မြတ်စွာဘုရား၏ တန်ခိုးတေဇောအာနုဘော်တော်ကြောင့်၊ dhammānubhāvena ဆယ်ပါးသောတရားတော်တို့၏ တန်ခိုးတေဇောအာနုဘော်တော်ကြောင့်၊ saṅghānubhāvena အရိယာရှစ်ဘော်သံဃာတော်တို့၏ တန်ခိုးတေဇောအာနုဘော်တော်ကြောင့်၊ vipākaṃ ရင့်ကျက်ပြီးလျှင် အကျိုးပေးခြင်းသို့ hetu မုတ်ချမသွေ ရောက်ကြပါစေကုန်သတည်း။ Sādhu, sādhu, sādhu. မင်းကွန်းဆရာတော်ကြီး ရေးသားတော်မူအပ်သည့် Yantanimittaṃ Subhamaṅgalaṃ ဆုတောင်းသုံးခါထာ။ Yantanimittaṃ subhamaṅgalaṃ vā, yo vāmanāpo sakuṇassa saddo, so paggaho taṃ supinaṃ sugandhaṃ, buddhānubhāvena vippakkamentu. Yantanimittaṃ subhamaṅgalaṃ vā, yo vāmanāpo sakuṇassa saddo, so paggaho taṃ supinaṃ sugandhaṃ, dhammānubhāvena vippakkamentu. Yantanimittaṃ subhamaṅgalaṃ vā, yo vāmanāpo sakuṇassa saddo, so paggaho taṃ supinaṃ sugandhaṃ, saṅghānubhāvena vippakkamentu. Yantanimittaṃ vā မျိုးရိုးတပ်ထွာအစဉ်အလာဖြင့် ငါငါသူသူကောင်း၏ဟု၍ ဆွဲယူထိမ်းမြားပြုလိုအပ်သည့် အကြင်ကောင်းမြတ်သောနိမိတ်သည်၎င်း၊ yaṃ subhamaṅgalaṃ vā ရှုခြင်းဇာတ်ပွဲတင့်တယ်သော အဆင်းရူပါရုံကို မြင်ခြင်းဒိဋ္ဌမင်္ဂလာ၊ နာခြင်းဖွယ်ရာသာယာသော အသံသဒ္ဒါရုံကို ကြားခြင်းသုတမင်္ဂလာ စဖြာသာ စဉ်းစားထိမ်းမြားပြုလိုအပ်သည့် အကြင်ကောင်းမြတ်သောမင်္ဂလာသည်၎င်း၊ manāpo စိတ်နှလုံးကို ပွန်းတိုးစေတတ် နှစ်သက်မြတ်နိုးအပ်သော yo vā sakuṇassa saddo အကြင်သာယာသော ကျင်းငှက်သံသည်၎င်း၊ yo so paggaho vā လောကီအလုပ်ကြမ်းအစိုးဖြင့် ထိုထိုကောင်းကျိုးအမျိုးမျိုးတို့ကို ပွားတွန်းဖြစ်ထွန်းစေတတ် အကြင်ကောင်းမြတ်သောကျိုးမင်းတို့ စီးနင်းကြိုက်ကြုံခြင်းသည်၎င်း၊ sugandhaṃ အလွန်နှစ်လိုဖွယ်ကောင်းသော yaṃ supinaṃ vā အကြင်ကောင်းမြတ်သော အိပ်မက်ရာမက်သည်၎င်း၊ atthi လောကီအနေရှိသည်မှန်ပေ၏။ Ete ထိုကောင်းမြတ်သော နိမိတ်မင်္ဂလာသာယာသော ကြေးသံငှက်သံ ကောင်းမွန်လှသော ကျိုးစည်းကျိုးနှင့် သန့်ရှင်းစင်ကြယ်နှစ်သက်ဖွယ်သော အိပ်မက်ရာမက်တို့သည် buddhānubhāvena မြတ်စွာဘုရား၏ တန်ခိုးတေဇောအာနုဘော်တော်ကြောင့်၊ dhammānubhāvena ဆယ်ပါးသောတရားတော်တို့၏ တန်ခိုးတေဇောအာနုဘော်တော်ကြောင့်၊ saṅghānubhāvena အရိယာရှစ်ဘော်သံဃာတော်တို့၏ တန်ခိုးတေဇောအာနုဘော်တော်ကြောင့်၊ vipākaṃ ရင့်ကျက်ပြီးလျှင် အကျိုးပေးခြင်းသို့ hetu မုတ်ချမသွေ ရောက်ကြပါစေကုန်သတည်း။ Sādhu, sādhu, sādhu. မင်းကွန်းဆရာတော်ကြီး ရေးသားတော်မူအပ်သည့် Yantanimittaṃ Subhamaṅgalaṃ ဆုတောင်းသုံးခါထာ။ Yantanimittaṃ subhamaṅgalaṃ vā, yo vāmanāpo sakuṇassa saddo, so paggaho taṃ supinaṃ sugandhaṃ, buddhānubhāvena vippakkamentu. Yantanimittaṃ subhamaṅgalaṃ vā, Yo vā manāpo sakuṇassa saddo, so paggaho sansubhiṇṇaṃ sugandhaṃ, dhammānubhāvena vippakkamentu. Yaṃ dunnimittaṃ asubhamaṅgalaṃ vā, yo vā manāpo sakuṇassa saddo, so paggaho sansubhiṇṇaṃ sugandhaṃ, saṅghānubhāvena vippakkamentu. Yaṃ dunnimittaṃ vā မျိုးရိုး ဓာတ်ထွား အစဉ်အလာဖြင့် ငါ ငါ သူ သူ ကောင်း၏ဟု၍ ဆွဲယူ ထိမ်းမှတ် ပြုလိုအပ်သည့် အကျင့်ကောင်းမြတ်သော နိမိတ်သည်၎င်း၊ yaṃ subhamaṅgalaṃ vā ရှုခြင်းဇာတ်ပွဲ တင့်တယ်သော အဆင်းရူပါရုံကို မြင်ခြင်း ဒိဋ္ဌမင်္ဂလာ၊ နားခြင်းဖွယ်ရာ သာယာသော အသံသဒ္ဓါရုံကို ကြားခြင်း သုတ္တမင်္ဂလာ အစဖျားသာ စဉ်းစားထိမ်းမှတ် ပြုလိုအပ်သည့် အကျင့်ကောင်းမြတ်သော မင်္ဂလာသည်၎င်း၊ manāpo စိတ်နှလုံးကို ပွားနိုးစေတတ် နှစ်သက်မြတ်နိုးအပ်သော yo vā sakuṇassa saddo အကြင်သာယာသော ကျင့်ငှက်သံသည်၎င်း၊ yo so paggaho vā လောကီအလိုအကြံအဆိုဖြင့် ထိုထိုကောင်းကျိုး အမျိုးမျိုးတို့ကို ပွားတွန်းဖြစ်ထွန်းစေတတ် အကျင့်ကောင်းမြတ်သော ဂြိုဟ်မင်းတို့ စီးနင်းကြိုက်ကြုံခြင်းသည်၎င်း၊ sugandhaṃ အလွန်နှစ်လိုဖွယ်ကောင်းသော yaṃ supinaṃ vā အကျင့်ကောင်းမြတ်သော အိပ်မက်ရာမက်သည်၎င်း၊ atthi လောကီအနေရှိသည် မှန်ပေ၏။ Ete ထိုကောင်းမြတ်သော နိမိတ်မင်္ဂလာ သာယာသော ကျီးသံငှက်သံ၊ ကောင်းမွန်လှသော ဂြိုဟ်စီးဂြိုဟ်နင်း သန့်ရှင်းစင်ကြယ် နှစ်သက်ဖွယ်သော အိပ်မက်ရာမက်တို့သည် buddhānubhāvena မြတ်စွာဘုရား၏ တန်ခိုးတေဇောအာနုဘော်တော်ကြောင့်၊ dhammānubhāvena ဆယ်ပါးသော တရားတော်တို့၏ တန်ခိုးတေဇောအာနုဘော်တော်ကြောင့်၊ saṅghānubhāvena အရိယာရှစ်ဘော် သံဃာတော်တို့၏ တန်ခိုးတေဇောအာနုဘော်တော်ကြောင့်၊ vipākaṃ ရင့်ကျက်ပြီးလျှင် အကျိုးပေးခြင်းသို့ entu မုတ်ချမသွေ ရောက်ကြပါစေကုန်သတည်း။ Sādhu, sādhu, sādhu. မင်းကွန်းဆရာတော်ကြီး ရေးသားတော်မူအပ်သည့် Yaṃ dunnimittaṃ subhamaṅgalaṃ ဆုတောင်းသုံးခါသာ။ Yaṃ dunnimittaṃ subhamaṅgalaṃ vā, yo vā manāpo sakuṇassa saddo, so paggaho sansubhiṇṇaṃ sugandhaṃ, buddhānubhāvena vippakkamentu. Yaṃ dunnimittaṃ subhamaṅgalaṃ vā, yo vā manāpo sakuṇassa saddo, so paggaho sansubhiṇṇaṃ sugandhaṃ, dhammānubhāvena vippakkamentu. Yaṃ dunnimittaṃ subhamaṅgalaṃ vā, yo vā manāpo sakuṇassa saddo, so paggaho sansubhiṇṇaṃ sugandhaṃ, saṅghānubhāvena vippakkamentu. Yaṃ dunnimittaṃ vā မျိုးရိုး ဓာတ်ထွား အစဉ်အလာဖြင့် ငါ ငါ သူ သူ ကောင်း၏ဟု၍ ဆွဲယူထိမ်းမှတ် ပြုလိုအပ်သည့် အကျင့်ကောင်းမြတ်သော နိမိတ်သည်၎င်း၊ yaṃ subhamaṅgalaṃ vā ရှုခြင်းဇာတ်ပွဲ တင့်တယ်သော အဆင်းရူပါရုံကို မြင်ခြင်း ဒိဋ္ဌမင်္ဂလာ၊ နားခြင်းဖွယ်ရာ သာယာသော အသံသဒ္ဓါရုံကို ကြားခြင်း သုတ္တမင်္ဂလာ အစဖျားသာ စဉ်းစားထိမ်းမှတ် ပြုလိုအပ်သည့် အကျင့်ကောင်းမြတ်သော မင်္ဂလာသည်၎င်း၊ manāpo စိတ်နှလုံးကို ပွားနိုးစေတတ် နှစ်သက်မြတ်နိုးအပ်သော yo vā sakuṇassa saddo အကြင်သာယာသော ကျင့်ငှက်သံသည်၎င်း၊ yo so paggaho vā လောကီအလိုအကြံအဆိုဖြင့် ထိုထိုကောင်းကျိုး အမျိုးမျိုးတို့ကို ပွားတွန်းဖြစ်ထွန်းစေတတ် အကျင့်ကောင်းမြတ်သော ဂြိုဟ်မင်းတို့ စီးနင်းကြိုက်ကြုံခြင်းသည်၎င်း၊ sugandhaṃ အလွန်နှစ်လိုဖွယ်ကောင်းသော yaṃ supinaṃ vā အကျင့်ကောင်းမြတ်သော အိပ်မက်ရာမက်သည်၎င်း၊ atthi လောကီအနေရှိသည် မှန်ပေ၏။ Ete ထိုကောင်းမြတ်သော နိမိတ်မင်္ဂလာ သာယာသော ကျီးသံငှက်သံ၊ ကောင်းမွန်လှသော ဂြိုဟ်စီးဂြိုဟ်နင်း သန့်ရှင်းစင်ကြယ် နှစ်သက်ဖွယ်သော အိပ်မက်ရာမက်တို့သည် Buddhānubhāvena မြတ်စွာဘုရား၏ တန်ခိုးတေဇောအာနုဘော်တော်ကြောင့်၊ dhammānubhāvena ဆယ်ပါးသောတရားတော်တို့၏ တန်ခိုးတေဇောအာနုဘော်တော်ကြောင့်၊ saṅghānubhāvena အရိယာရှစ်ဖို့သံဃာတော်တို့၏ တန်ခိုးတေဇောအာနုဘော်တော်ကြောင့်၊ vipākaṃ ရင့်ကျက်ပြီးလျှင် အကျိုးပေးခြင်းသို့ hetu မုတ်ချမသွေ ရောက်ကြပါစေကုန်သတည်း။ Sādhu, sādhu, sādhu. မင်းကွန်းဆရာတော်ကြီး ရေးသားတော်မူအပ်သည့် ယန္တနိဗ္ဗိဒံ သုဘမင်္ဂလာ ဆုတောင်းသုံးခါသာ။ Yantanimittaṃ subhamaṅgalaṃ vā, yo cāmanāpo sakuṇassa saddo, sopāgaho sansubinaṃ sugandhaṃ, buddhānubhāvena vipākamentu. Yantanimittaṃ subhamaṅgalaṃ vā, yo cāmanāpo sakuṇassa saddo, sopāgaho sansubinaṃ sugandhaṃ, dhammānubhāvena vipākamentu. Yantanimittaṃ subhamaṅgalaṃ vā, yo cāmanāpo sakuṇassa saddo, sopāgaho sansubinaṃ sugandhaṃ, saṅghānubhāvena vipākamentu. Yantanimittaṃ vā မျိုးရိုးတပ်ထွားအစဉ်အလာဖြင့် ငါငါသူသူကောင်း၏ဟု၍ ဆွဲယူထိမ်းမြားပြုလိုအပ်သည့် အကျင့်ကောင်းမြတ်သောနိမိတ်သည်၎င်း၊ yaṃ subhamaṅgalaṃ vā ရှုခြင်းဇာတ်ပွဲတင့်တယ်သော အဆင်းရူပါရုံကို မြင်ခြင်း တိဋ္ဌမင်္ဂလာ၊ နားခြင်းဖွယ်ရာသာယာသော အသံသရရုံကို ကြားခြင်း သုတ္တမင်္ဂလာ အစဖျားသာ စဉ်းစားထိမ်းမြားပြုလိုအပ်သည့် အကျင့်ကောင်းမြတ်သော မင်္ဂလာသည်၎င်း၊ manāpo စိတ်နှလုံးကို ပွန်းတိုးစေတတ် နှစ်သက်မြတ်နိုးအပ်သော yo vā sakuṇassa saddo အကြင်သာယာသော ကျင်းငှက်သံသည်၎င်း၊ yo sopāgaho vā လောကီအလိုအကြံအစိုဖြင့် ထိုထိုကောင်းကျိုးအမျိုးမျိုးတို့ကို ပွားတွန်းဖြစ်ထွန်းစေတတ် အကျင့်ကောင်းမြတ်သော ဂြိုဟ်မင်းတို့ စီးနင်းကြိုက်ကြုံခြင်းသည်၎င်း၊ sugandhaṃ အလွန်နှစ်လိုဖွယ်ကောင်းသော yaṃ supinaṃ vā အကျင့်ကောင်းမြတ်သော အိပ်မက်ရမက်သည်၎င်း၊ atthi လောကီအနေရှိသည်မှန်ပေ၏။ Ete ထိုကောင်းမြတ်သော နိမိတ်မင်္ဂလာသာယာသော ကျီးသံငှက်သံ၊ ကောင်းမွန်လှသော ဂြိုဟ်စီးဂြိုဟ်နင်း သန့်ရှင်းစင်ကြယ် နှစ်သက်ဖွယ်သော အိပ်မက်ရမက်တို့သည် buddhānubhāvena မြတ်စွာဘုရား၏ တန်ခိုးတေဇောအာနုဘော်တော်ကြောင့်၊ dhammānubhāvena ဆယ်ပါးသောတရားတော်တို့၏ တန်ခိုးတေဇောအာနုဘော်တော်ကြောင့်၊ saṅghānubhāvena အရိယာရှစ်ဖို့သံဃာတော်တို့၏ တန်ခိုးတေဇောအာနုဘော်တော်ကြောင့်၊ vipākaṃ ရင့်ကျက်ပြီးလျှင် အကျိုးပေးခြင်းသို့ hetu မုတ်ချမသွေ ရောက်ကြပါစေကုန်သတည်း။ Sādhu, sādhu, sādhu. မင်းကွန်းဆရာတော်ကြီး ရေးသားတော်မူအပ်သည့် ယန္တနိဗ္ဗိဒံ သုဘမင်္ဂလာ ဆုတောင်းသုံးခါသာ။ Yantanimittaṃ subhamaṅgalaṃ vā, yo cāmanāpo sakuṇassa saddo, sopāgaho sansubinaṃ sugandhaṃ, buddhānubhāvena vipākamentu. Yantanimittaṃ subhamaṅgalaṃ vā, yo cāmanāpo sakuṇassa saddo, sopāgaho sansubinaṃ sugandhaṃ, dhammānubhāvena vipākamentu. Yantanimittaṃ subhamaṅgalaṃ vā, yo cāmanāpo sakuṇassa saddo, sopāgaho sansubinaṃ sugandhaṃ, saṅghānubhāvena vipākamentu. Yantanimittaṃ vā မျိုးရိုးတပ်ထွားအစဉ်အလာဖြင့် ငါငါသူသူကောင်း၏ဟု၍ ဆွဲယူထိမ်းမြားပြုလိုအပ်သည့် အကျင့်ကောင်းမြတ်သော နိမိတ်သည်၎င်း၊ yaṃ subhamaṅgalaṃ vā ရှုခြင်းစပွဲတင့်တယ်သောအဆင်းရူပါရုံကိုမြင်ခြင်းဒိဋ္ဌမင်္ဂလာ နားခြင်းပွဲရာသာယာသောအသံသဒ္ဓါရုံကိုကြားခြင်းသုတ္တမင်္ဂလာ စဖြာသာ စဉ်းစားထိမ်းမှတ်ပြုလိုအပ်သည့်အကြံကောင်းမြတ်သောမင်္ဂလာသည်၎င်း မနာဘောစိတ်နှလုံးကိုပွားနှုတ်စေတတ်နှစ်သက်မြတ်နိုးအပ်သော ယောဝါသကုဏအသံသတော အကြင်သာယာသောကျင့်ငှက်သံသည်၎င်း ယောသောပဂဟောဝါ လောကီအလိုချမ်းအစိုးဖြင့်ထိုထိုကောင်းကျိုးမျိုးမျိုးတို့ကိုပွားတွန်းဖြစ်ထွန်းစေတတ် အကျင့်ကောင်းမြတ်သောကျိုးမင်းတို့စီးနင်းကြိုက်ကြုံခြင်းသည်၎င်း သုဂန္ဓံအလွန်နှစ်လိုဖွယ်ကောင်းသော ယံသုဘိနံဝံ အကျင့်ကောင်းမြတ်သောအိပ်မက်ရာမက်သည်၎င်း အတ္ထိလောကီအနေရှိသည်မှန်ပေ၏။ ဣတိထိုကောင်းမြတ်သောနိမိတ်မင်္ဂလာသာယာသောကျီးသံငှက်သံ ကောင်းမွန်လှသောကျိုးစည်းကျိုးနှင့်သန့်ရှင်းစင်ကြယ်နှစ်သက်ဖွယ်သောအိပ်မက်ရာမက်တို့သည် ဗုဒ္ဓါနုဘာဝေနမြတ်စွာဘုရား၏တန်ခိုးတေဇောအာနုဘော်တော်ကြောင့် ဓမ္မာနုဘာဝေနဆယ်ပါးသောတရားတော်တို့၏တန်ခိုးတေဇောအာနုဘော်တော်ကြောင့် သံဃာနုဘာဝေန အရိယာရှိဖို့သံဃာတော်တို့၏တန်ခိုးတေဇောအာနုဘော်တော်ကြောင့် ဝိပါကံ ရင့်ကျက်ပြီးလျှင်အကျိုးပေးခြင်းသို့ အင်တူမုတ်ချမသွေရောက်ကြပါစေကုန်သတည်း။ သာဓု သာဓု သာဓု။ မင်းကွန်းဆရာတော်ကြီးရေးသားတော်မူအပ်သည့် ယန္တနိမိတ္တံ သုဘမင်္ဂလာဆုတောင်းသုံးဂါထာ။ Yantanimittaṃ subhamaṅgalaṃ vā, yo vāmanāpo sakuṇassa saddo, sopāgaho supinaṃ sugandhaṃ, buddhānubhāvena vipākamentu. Yantanimittaṃ subhamaṅgalaṃ vā, yo vāmanāpo sakuṇassa saddo, sopāgaho supinaṃ sugandhaṃ, dhammānubhāvena vipākamentu. Yantanimittaṃ subhamaṅgalaṃ vā, yo vāmanāpo sakuṇassa saddo, sopāgaho supinaṃ sugandhaṃ, saṅghānubhāvena vipākamentu. Yantanimittaṃ vā မျိုးရိုးဓာတ်ထွားစဉ်အလာဖြင့် ငါငါသူသူကောင်း၏ဟု၍စွဲယူထိမ်းမှတ်ပြုလိုအပ်သည့် အကျင့်ကောင်းမြတ်သောနိမိတ်သည်၎င်း၊ ယံသုဘမင်္ဂလံဝါ ရှုခြင်းစပွဲတင့်တယ်သောအဆင်းရူပါရုံကိုမြင်ခြင်းဒိဋ္ဌမင်္ဂလံ၊ နားခြင်းပွဲရာသာယာသောအသံသဒ္ဓါရုံကိုကြားခြင်းသုတ္တမင်္ဂလာ စဖြာသာ စဉ်းစားထိမ်းမှတ်ပြုလိုအပ်သည့်အကြံကောင်းမြတ်သောမင်္ဂလာသည်၎င်း၊ မနာဘောစိတ်နှလုံးကိုပွားနှုတ်စေတတ်နှစ်သက်မြတ်နိုးအပ်သော ယောဝါသကုဏအသံသတော အကြင်သာယာသောကျင့်ငှက်သံသည်၎င်း၊ ယောသောပဂဟောဝါ လောကီအလိုချမ်းအစိုးဖြင့်ထိုထိုကောင်းကျိုးမျိုးမျိုးတို့ကိုပွားတွန်းဖြစ်ထွန်းစေတတ် အကျင့်ကောင်းမြတ်သောကျိုးမင်းတို့စီးနင်းကြိုက်ကြုံခြင်းသည်၎င်း၊ သုဂန္ဓံအလွန်နှစ်လိုဖွယ်ကောင်းသော ယံသုဘိနံဝါ အကျင့်ကောင်းမြတ်သောအိပ်မက်ရာမက်သည်၎င်း၊ အတ္ထိလောကီအနေရှိသည်မှန်ပေ၏။ ဣတိထိုကောင်းမြတ်သောနိမိတ်မင်္ဂလာသာယာသောကျီးသံငှက်သံ ကောင်းမွန်လှသောကျိုးစည်းကျိုးနှင့်သန့်ရှင်းစင်ကြယ်နှစ်သက်ဖွယ်သောအိပ်မက်ရာမက်တို့သည် ဗုဒ္ဓါနုဘာဝေနမြတ်စွာဘုရား၏တန်ခိုးတေဇောအာနုဘော်တော်ကြောင့် ဓမ္မာနုဘာဝေနဆယ်ပါးသောတရားတော်တို့၏တန်ခိုးတေဇောအာနုဘော်တော်ကြောင့် သံဃာနုဘာဝေန အရိယာရှိဖို့သံဃာတော်တို့၏တန်ခိုးတေဇောအာနုဘော်တော်ကြောင့် ဝိပါကံ ရင့်ကျက်ပြီးလျှင်အကျိုးပေးခြင်းသို့ အင်တူမုတ်ချမသွေရောက်ကြပါစေကုန်သတည်း။ သာဓု သာဓု သာဓု။ မင်းကွန်းဆရာတော်ကြီးရေးသားတော်မူအပ်သည့် Yantanimittaṃ thubhamaṅgalaṃ ဆုတောင်းသုံးခါတောင်း။ Yantanimittaṃ thubhamaṅgalaṃ vā, yo vāmanāpo sakuṇassa saddo, soppaggaho taṃ supinaṃ sugandhaṃ, buddhānubhāvena vippakkamentu. Yantanimittaṃ thubhamaṅgalaṃ vā, yo vāmanāpo sakuṇassa saddo, soppaggaho taṃ supinaṃ sugandhaṃ, dhammānubhāvena vippakkamentu. Yantanimittaṃ thubhamaṅgalaṃ vā, yo vāmanāpo sakuṇassa saddo, soppaggaho taṃ supinaṃ sugandhaṃ, saṅghānubhāvena vippakkamentu. Yantanimittaṃ vā မျိုးရိုးတက်သွားစဉ်အလာဖြင့် ငါငါသူသူကောင်း၏ဟု၍ ဆွဲယူထိမ်းမြားပြုလိုအပ်သည့် အကျင့်ကောင်းမြတ်သောနိမိတ်သည်၎င်း၊ Yaṃ thubhamaṅgalaṃ vā ရှုခြင်းဇပွဲတင့်တယ်သောအဆင့်ရူပါရုံကိုမြင်ခြင်းဒိဋ္ဌမင်္ဂလာ၊ နားခြင်းဖွယ်ရာသာယာသောအသံသဒ္ဒါရုံကိုကြားခြင်းသုဒ္ဓမင်္ဂလာ အစဖျားသာ စဉ်းစားထိမ်းမြားပြုလိုအပ်သည့်အကျင့်ကောင်းမြတ်သောမင်္ဂလာသည်၎င်း၊ Manāpo စိတ်နှလုံးကိုပွန်းထုတ်စေတတ်နှစ်သက်မြတ်နိုးအပ်သော yo vā sakuṇassa saddo အကြင်သာယာသောကျင့်ငှက်သံသည်၎င်း၊ yo soppaggaho vā လောကီအလိုကျမ်းအဆိုဖြင့် ထိုထိုကောင်းကျိုးမျိုးမျိုးတို့ကိုပွားတွန်းဖြစ်ထွန်းစေတတ် အကျင့်ကောင်းမြတ်သောဂြိုဟ်မင်းတို့စီးနင်းကြိုက်ကြုံခြင်းသည်၎င်း၊ sugandhaṃ အလွန်နှစ်လိုဖွယ်ကောင်းသော yaṃ supinaṃ vā အကျင့်ကောင်းမြတ်သောအိပ်မက်ရာမက်သည်၎င်း၊ atthi လောကီအနေရှိသည်မှန်ပေ၏။ Ete ထိုကောင်းမြတ်သောနိမိတ်မင်္ဂလာသာယာသောကျီးသံငှက်သံ ကောင်းမွန်လှသောဂြိုဟ်စီးဂြိုဟ်နင်းသန့်ရှင်းစင်ကြယ်နှစ်သက်ဖွယ်သောအိပ်မက်ရာမက်တို့သည် buddhānubhāvena မြတ်စွာဘုရား၏တန်ခိုးတေဇောအာနုဘော်တော်ကြောင့်၊ dhammānubhāvena ဆယ်ပါးသောတရားတော်တို့၏တန်ခိုးတေဇောအာနုဘော်တော်ကြောင့်၊ saṅghānubhāvena အရိယာရှစ်ဖော်သံဃာတော်တို့၏တန်ခိုးတေဇောအာနုဘော်တော်ကြောင့်၊ vipākaṃ ရင့်ကျက်ပြီးလျှင်အကျိုးပေးခြင်းသို့ hetu မုတ်ချမသွေရောက်ကြပါစေကုန်သတည်း။ Sādhu, sādhu, sādhu. မင်းကွန်းဆရာတော်ကြီးရေးသားတော်မူအပ်သည့် Yantanimittaṃ thubhamaṅgalaṃ ဆုတောင်းသုံးခါတောင်း။ Yantanimittaṃ thubhamaṅgalaṃ vā, yo vāmanāpo sakuṇassa saddo, soppaggaho taṃ supinaṃ sugandhaṃ, buddhānubhāvena vippakkamentu. Yantanimittaṃ thubhamaṅgalaṃ vā, yo vāmanāpo sakuṇassa saddo, soppaggaho taṃ supinaṃ sugandhaṃ, dhammānubhāvena vippakkamentu. Yantanimittaṃ thubhamaṅgalaṃ vā, yo vāmanāpo sakuṇassa saddo, soppaggaho taṃ supinaṃ sugandhaṃ, saṅghānubhāvena vippakkamentu. Yantanimittaṃ vā မျိုးရိုးတက်သွားစဉ်အလာဖြင့် ငါငါသူသူကောင်း၏ဟု၍ ဆွဲယူထိမ်းမြားပြုလိုအပ်သည့် အကျင့်ကောင်းမြတ်သောနိမိတ်သည်၎င်း၊ yaṃ thubhamaṅgalaṃ vā ရှုခြင်းဇပွဲတင့်တယ်သောအဆင့်ရူပါရုံကိုမြင်ခြင်းဒိဋ္ဌမင်္ဂလာ၊ နားခြင်းဖွယ်ရာသာယာသောအသံသဒ္ဒါရုံကိုကြားခြင်းသုဒ္ဓမင်္ဂလာ အစဖျားသာ စဉ်းစားထိမ်းမြားပြုလိုအပ်သည့်အကျင့်ကောင်းမြတ်သောမင်္ဂလာသည်၎င်း၊ manāpo စိတ်နှလုံးကိုပွန်းထုတ်စေတတ်နှစ်သက်မြတ်နိုးအပ်သော yo vā sakuṇassa saddo အကြင်သာယာသောကျင့်ငှက်သံသည်၎င်း၊ yo soppaggaho vā လောကီအလိုကျမ်းအဆိုဖြင့် ထိုထိုကောင်းကျိုးမျိုးမျိုးတို့ကိုပွားတွန်းဖြစ်ထွန်းစေတတ် အကျင့်ကောင်းမြတ်သောဂြိုဟ်မင်းတို့စီးနင်းကြိုက်ကြုံခြင်းသည်၎င်း၊ Duggandhaṃ အလွန်နှစ်လိုဖွယ်ကောင်းသော yaṃ supinaṃ vā အကြင်ကောင်းမြတ်သောအိပ်မက်ရမက်သည်၎င်း atthi လောကီအ၌ ရှိသည်မှန်ပေ၏။ Iti ထိုကောင်းမြတ်သော နိမိတ်မင်္ဂလာသာရသော cittaṃ ငှက်သံ ကောင်းမွန်လှသော ကျိုးစည်းကျိုးနှင့် သန့်ရှင်းစင်ကြယ်နှစ်သက်ဖွယ်သော အိပ်မက်ရမက်တို့သည် Buddhānubhāvena မြတ်စွာဘုရား၏ တန်ခိုးတေဇောအာနုဘော်တော်ကြောင့် Dhammānubhāvena ဆယ်ပါးသောတရားတော်တို့၏ တန်ခိုးတေဇောအာနုဘော်တော်ကြောင့် Saṅghānubhāvena အရိယာရှစ်ဘော်သံဃာတော်တို့၏ တန်ခိုးတေဇောအာနုဘော်တော်ကြောင့် Vipākaṃ ရင့်ကျက်ပြီးလျှင် အကျိုးပေးခြင်းသို့ Hetu မုတ်ချမသွေ ရောက်ကြပါစေကုန်သတည်း။ Sādhu, sādhu, sādhu. မင်းကွန်းဆရာတော်ကြီး ရေးသားတော်မူအပ်သည့် Yantaṃ-nimittaṃ subhamangalaṃ ဆုတောင်းသုံးခါသာ။ Yantaṃ-nimittaṃ subhamangalaṃ vā, yo vāmanāpo sakuṇassa saddo, sopāgaho taṃ supinaṃ sugandhaṃ, buddhānubhāvena vipākamentu. Yantaṃ-nimittaṃ subhamangalaṃ vā, yo vāmanāpo sakuṇassa saddo, sopāgaho taṃ supinaṃ sugandhaṃ, dhammānubhāvena vipākamentu. Yantaṃ-nimittaṃ subhamangalaṃ vā, yo vāmanāpo sakuṇassa saddo, sopāgaho taṃ supinaṃ sugandhaṃ, saṅghānubhāvena vipākamentu. Yantaṃ-nimittaṃ vā မျိုးရိုးဓာတ်ထွားစဉ်အလာဖြင့် ငါငါသူသူကောင်း၏ဟု၍ ဆွဲယူထိမ်းမြားပြုလိုအပ်သည့် အကျင့်ကောင်းမြတ်သောနိမိတ်သည်၎င်း၊ Yaṃ subhamangalaṃ vā ရှုခြင်းဇာတ်ပွဲတင့်တယ်သော အဆင်းရူပါရုံကို မြင်ခြင်း ဒိဋ္ဌမင်္ဂလာ၊ နားခြင်းဖွယ်ရာသာယာသော အသံသရရုံကို ကြားခြင်း သုတမင်္ဂလာ အစဖြာသာ စဉ်းစားထိမ်းမြားပြုလိုအပ်သည့် အကျင့်ကောင်းမြတ်သော မင်္ဂလာသည်၎င်း၊ Manāpo စိတ်နှလုံးကို ပွားနိုးစေတတ် နှစ်သက်မြတ်နိုးအပ်သော yo vā sakuṇassa saddo အကြင်သာယာသော ကျင့်ငှက်သံသည်၎င်း၊ yo sopāgaho vā လောကီအလိုကျမ်းအဆိုဖြင့် ထိုထိုကောင်းကျိုးအမျိုးမျိုးတို့ကို ပွားတွန်းဖြစ်ထွန်းစေတတ် အကျင့်ကောင်းမြတ်သော ကျိုးမင်းတို့ စီးနင်းကြိုက်ကြုံခြင်းသည်၎င်း၊ Sugandhaṃ အလွန်နှစ်လိုဖွယ်ကောင်းသော yaṃ supinaṃ vā အကျင့်ကောင်းမြတ်သော အိပ်မက်ရမက်သည်၎င်း၊ atthi လောကီအ၌ ရှိသည်မှန်ပေ၏။ Iti ထိုကောင်းမြတ်သော နိမိတ်မင်္ဂလာသာရသော cittaṃ ငှက်သံ ကောင်းမွန်လှသော ကျိုးစည်းကျိုးနှင့် သန့်ရှင်းစင်ကြယ်နှစ်သက်ဖွယ်သော အိပ်မက်ရမက်တို့သည် Buddhānubhāvena မြတ်စွာဘုရား၏ တန်ခိုးတေဇောအာနုဘော်တော်ကြောင့်၊ Dhammānubhāvena ဆယ်ပါးသောတရားတော်တို့၏ တန်ခိုးတေဇောအာနုဘော်တော်ကြောင့်၊ Saṅghānubhāvena အရိယာရှစ်ဘော်သံဃာတော်တို့၏ တန်ခိုးတေဇောအာနုဘော်တော်ကြောင့်၊ Vipākaṃ ရင့်ကျက်ပြီးလျှင် အကျိုးပေးခြင်းသို့ hetu မုတ်ချမသွေ ရောက်ကြပါစေကုန်သတည်း။ Sādhu, sādhu, sādhu. မင်းကွန်းဆရာတော်ကြီး ရေးသားတော်မူအပ်သည့် Yantaṃ-nimittaṃ subhamangalaṃ ဆုတောင်းသုံးခါသာ။ Yantaṃ-nimittaṃ subhamangalaṃ vā, yo vāmanāpo sakuṇassa saddo, sopāgaho taṃ supinaṃ sugandhaṃ, buddhānubhāvena vipākamentu. Yantaṃ-nimittaṃ subhamangalaṃ vā, yo vāmanāpo sakuṇassa saddo, sopāgaho taṃ supinaṃ sugandhaṃ, dhammānubhāvena vipākamentu. Yantaṃ-nimittaṃ subhamangalaṃ vā, yo vāmanāpo sakuṇassa saddo, sopāgaho taṃ supinaṃ sugandhaṃ, saṅghānubhāvena vippakkamentu. Yaṃ dunnimittaṃ vā မျိုးရိုးတက်ထွားစဉ်အလာဖြင့် ငါငါသူသူကောင်း၏ဟု၍ ဆွဲယူထိမ်းမြားပြုလိုအပ်သည့် အကျင့်ကောင်းမြတ်သောနိမိတ်သည်၎င်း၊ Yaṃ sabbamaṅgalaṃ vā ရှုခြင်းဇာတ်ပွဲတင့်တယ်သောအဆင့်ရူပါရုံကိုမြင်ခြင်းဒိဋ္ဌမင်္ဂလာ၊ နာခြင်းဖွယ်ရာသာယာသောအသံသဒ္ဒါရုံကိုကြားခြင်းသုတ္တမင်္ဂလာ အစဖျားသာ စဉ်းစားထိမ်းမြားပြုလိုအပ်သည့်အကျင့်ကောင်းမြတ်သောမင်္ဂလာသည်၎င်း၊ မနာဘောစိတ်နှလုံးကိုပွန်းထုတ်စေတတ်နှစ်သက်မြတ်နိုးအပ်သော Yo vā sakuṇassa saddo အကြင်သာယာသောကျင့်ငှက်သံသည်၎င်း၊ Yo sobbaggaho vā လောကီအလိုအကြံအဆိုဖြင့် ထိုထိုကောင်းကျိုးမျိုးမျိုးတို့ကိုပွားတွန်းဖြစ်ထွန်းစေတတ် အကျင့်ကောင်းမြတ်သောဂြိုဟ်မင်းတို့စီးနင်းကြိုက်ကြုံခြင်းသည်၎င်း၊ Sugandhaṃ အလွန်နှစ်လိုဖွယ်ကောင်းသော Yaṃ supinaṃ vā အကျင့်ကောင်းမြတ်သောအိပ်မက်ရမက်သည်၎င်း၊ Atthi လောကီအနေရှိသည်မှန်ပေ၏။ Ete ထိုကောင်းမြတ်သောနိမိတ်မင်္ဂလာသာယာသောကျီးသံငှက်သံ၊ ကောင်းမွန်လှသောဂြိုဟ်စီးဂြိုဟ်နင်းသန့်ရှင်းစင်ကြယ်နှစ်သက်ဖွယ်သောအိပ်မက်ရမက်တို့သည် Buddhānubhāvena မြတ်စွာဘုရား၏တန်ခိုးတေဇောအာနုဘော်တော်ကြောင့်၊ Dhammānubhāvena ဆယ်ပါးသောတရားတော်တို့၏တန်ခိုးတေဇောအာနုဘော်တော်ကြောင့်၊ Saṅghānubhāvena အရိယာရှစ်ဖော်သံဃာတော်တို့၏တန်ခိုးတေဇောအာနုဘော်တော်ကြောင့်၊ Vipākaṃ ရင့်ကျက်ပြီးလျှင်အကျိုးပေးခြင်းသို့ Entu မုတ်ချမသွေရောက်ကြပါစေကုန်သတည်း။ သာဓု သာဓု သာဓု။ မင်းကွန်းဆရာတော်ကြီးရေးသားတော်မူအပ်သည့် Yaṃ dunnimittaṃ sabbamaṅgalaṃ ဆုတောင်းသုံးခါသာ Yaṃ dunnimittaṃ sabbamaṅgalaṃ vā, yo vā manāpo sakuṇassa saddo, sobbaggaho taṃ supinaṃ sugandhaṃ, buddhānubhāvena vippakkamentu. Yaṃ dunnimittaṃ sabbamaṅgalaṃ vā, yo vā manāpo sakuṇassa saddo, sobbaggaho taṃ supinaṃ sugandhaṃ, dhammānubhāvena vippakkamentu. Yaṃ dunnimittaṃ sabbamaṅgalaṃ vā, yo vā manāpo sakuṇassa saddo, sobbaggaho taṃ supinaṃ sugandhaṃ, saṅghānubhāvena vippakkamentu. Yaṃ dunnimittaṃ vā မျိုးရိုးတက်ထွားစဉ်အလာဖြင့် ငါငါသူသူကောင်း၏ဟု၍ ဆွဲယူထိမ်းမြားပြုလိုအပ်သည့် အကျင့်ကောင်းမြတ်သောနိမိတ်သည်၎င်း၊ Yaṃ sabbamaṅgalaṃ vā ရှုခြင်းဇာတ်ပွဲတင့်တယ်သောအဆင့်ရူပါရုံကိုမြင်ခြင်းဒိဋ္ဌမင်္ဂလာ၊ နာခြင်းဖွယ်ရာသာယာသောအသံသဒ္ဒါရုံကိုကြားခြင်းသုတ္တမင်္ဂလာ အစဖျားသာ စဉ်းစားထိမ်းမြားပြုလိုအပ်သည့်အကျင့်ကောင်းမြတ်သောမင်္ဂလာသည်၎င်း၊ မနာဘောစိတ်နှလုံးကိုပွန်းထုတ်စေတတ်နှစ်သက်မြတ်နိုးအပ်သော Yo vā sakuṇassa saddo အကြင်သာယာသောကျင့်ငှက်သံသည်၎င်း၊ Yo sobbaggaho vā လောကီအလိုအကြံအဆိုဖြင့် ထိုထိုကောင်းကျိုးမျိုးမျိုးတို့ကိုပွားတွန်းဖြစ်ထွန်းစေတတ် အကျင့်ကောင်းမြတ်သောဂြိုဟ်မင်းတို့စီးနင်းကြိုက်ကြုံခြင်းသည်၎င်း၊ Sugandhaṃ အလွန်နှစ်လိုဖွယ်ကောင်းသော Yaṃ supinaṃ vā အကျင့်ကောင်းမြတ်သောအိပ်မက်ရမက်သည်၎င်း၊ Atthi လောကီအနေရှိသည်မှန်ပေ၏။ Ete ထိုကောင်းမြတ်သောနိမိတ်မင်္ဂလာသာယာသောကျီးသံငှက်သံ၊ ကောင်းမွန်လှသောဂြိုဟ်စီးဂြိုဟ်နင်းသန့်ရှင်းစင်ကြယ်နှစ်သက်ဖွယ်သောအိပ်မက်ရမက်တို့သည် Buddhānubhāvena မြတ်စွာဘုရား၏တန်ခိုးတေဇောအာနုဘော်တော်ကြောင့်၊ Dhammānubhāvena ဆယ်ပါးသောတရားတော်တို့၏တန်ခိုးတေဇောအာနုဘော်တော်ကြောင့်၊ Saṅghānubhāvena အရိယာရှစ်ဖော်သံဃာတော်တို့၏တန်ခိုးတေဇောအာနုဘော်တော်ကြောင့်၊ vipākā ရင့်ကျက်ပြီးလျှင် အကျိုးပေးခြင်းသို့ hetu မုတ်ချမသွေ ရောက်ကြပါစေကုန်သတည်း။ Sādhu, sādhu, sādhu. မင်းကွန်းဆရာတော်ကြီး ရေးသားတော်မူအပ်သည့် ယန္တနိဗ္ဗိဒံ သုဘမင်္ဂလာ ဆုတောင်းသုံးခါထာ။ Yandanimmittaṃ subhamaṅgalaṃ vā, yo vāmanāpo sakuṇassa saddo, so pāggaho taṃ supinantu gandhaṃ, buddhānubhāvena vippakkamentu. Yandanimmittaṃ subhamaṅgalaṃ vā, yo vāmanāpo sakuṇassa saddo, so pāggaho taṃ supinantu gandhaṃ, dhammānubhāvena vippakkamentu. Yandanimmittaṃ subhamaṅgalaṃ vā, yo vāmanāpo sakuṇassa saddo, so pāggaho taṃ supinantu gandhaṃ, saṅghānubhāvena vippakkamentu. Yandanimmittaṃ vā မျိုးရိုးဓာတ်ထွားစဉ်အလာဖြင့် ငါငါသူသူကောင်း၏ဟု၍ ဆွဲယူထိမ်းမြားပြုလိုအပ်သည့် အကျင့်ကောင်းမြတ်သောနိမိတ်သည်၎င်း၊ yaṃ subhamaṅgalaṃ vā ရှုခြင်းစပွဲတင့်တယ်သောအဆင်းရူပါရုံကိုမြင်ခြင်းဒိဋ္ဌမင်္ဂလာ၊ နားခြင်းဖွယ်ရာသာယာသောအသံသရရုံကိုကြားခြင်းသုတမင်္ဂလာ အစဖြာသာ စဉ်းစားထိမ်းမြားပြုလိုအပ်သည့်အကျင့်ကောင်းမြတ်သောမင်္ဂလာသည်၎င်း၊ manāpo စိတ်နှလုံးကိုပွားထုတ်စေတတ်နှစ်သက်မြတ်နိုးအပ်သော yo vā sakuṇassa saddo အကြင်သာယာသောကျင့်ငှက်သံသည်၎င်း၊ yo so pāggaho vā လောကီအလိုကျမ်းအဆိုဖြင့် ထိုထိုကောင်းကျိုးမျိုးမျိုးတို့ကိုပွားတွန်းဖြစ်ထွန်းစေတတ် အကျင့်ကောင်းမြတ်သောကျိုးမင်းတို့ စီးနင်းကြိုက်ကြုံခြင်းသည်၎င်း၊ sugandhaṃ အလွန်နှစ်လိုဖွယ်ကောင်းသော yaṃ supinaṃ vā အကျင့်ကောင်းမြတ်သောအိပ်မက်ရာမက်သည်၎င်း၊ atthi လောကီအနေရှိသည်မှန်ပေ၏။ Ete ထိုကောင်းမြတ်သောနိမိတ်မင်္ဂလာသာယာသောကျီးသံငှက်သံ ကောင်းမွန်လှသောကျိုးစည်းကျိုးနှင့်သန့်ရှင်းစင်ကြယ်နှစ်သက်ဖွယ်သောအိပ်မက်ရာမက်တို့သည် buddhānubhāvena မြတ်စွာဘုရား၏တန်ခိုးတေဇောအာနုဘော်တော်ကြောင့်၊ dhammānubhāvena ဆယ်ပါးသောတရားတော်တို့၏တန်ခိုးတေဇောအာနုဘော်တော်ကြောင့်၊ saṅghānubhāvena အရိယာရှိသောသံဃာတော်တို့၏တန်ခိုးတေဇောအာနုဘော်တော်ကြောင့်၊ vipākā ရင့်ကျက်ပြီးလျှင်အကျိုးပေးခြင်းသို့ hetu မုတ်ချမသွေရောက်ကြပါစေကုန်သတည်း။ Sādhu, sādhu, sādhu. မင်းကွန်းဆရာတော်ကြီး ရေးသားတော်မူအပ်သည့် Yandanimmittaṃ Subhamaṅgalaṃ ဆုတောင်းသုံးခါထာ။ Yandanimmittaṃ subhamaṅgalaṃ vā, yo vāmanāpo sakuṇassa saddo, so pāggaho taṃ supinantu gandhaṃ, buddhānubhāvena vippakkamentu. Yandanimmittaṃ subhamaṅgalaṃ vā, yo vāmanāpo sakuṇassa saddo, so pāggaho taṃ supinantu gandhaṃ, dhammānubhāvena vippakkamentu. Yandanimmittaṃ subhamaṅgalaṃ vā, yo vāmanāpo sakuṇassa saddo, so pāggaho taṃ supinantu gandhaṃ, saṅghānubhāvena vippakkamentu. Yandanimmittaṃ vā မျိုးရိုးဓာတ်ထွားစဉ်အလာဖြင့် ငါငါသူသူကောင်း၏ဟု၍ ဆွဲယူထိမ်းမြားပြုလိုအပ်သည့် အကျင့်ကောင်းမြတ်သောနိမိတ်သည်၎င်း၊ yaṃ subhamaṅgalaṃ vā ရှုခြင်းစပွဲတင့်တယ်သောအဆင်းရူပါရုံကိုမြင်ခြင်းဒိဋ္ဌမင်္ဂလာ၊ နားခြင်းဖွယ်ရာသာယာသောအသံသရရုံကိုကြားခြင်းသုတမင်္ဂလာ အစဖြာသာ စဉ်းစားထိမ်းမြားပြုလိုအပ်သည့်အကျင့်ကောင်းမြတ်သောမင်္ဂလာသည်၎င်း၊ manāpo စိတ်နှလုံးကိုပွားထုတ်စေတတ်နှစ်သက်မြတ်နိုးအပ်သော Yo vā sakuṇassa saddo အကြင်သာယာသော ကျီးငှက်သံသည်၎င်း၊ yo so paggaho vā လောကီအလုပ်ကြမ်းအစိုးဖြင့် ထိုထိုကောင်းကျိုးအမျိုးမျိုးတို့ကို ပွားတွန်းဖြစ်ထွန်းစေတတ် အကြင်ကောင်းမြတ်သောကျိုးမင်းတို့ စီးနင်းကြိုက်ကြုံခြင်းသည်၎င်း၊ Dugandhaṃ အလွန်နှစ်လိုဖွယ်ကောင်းသော yaṃ supinaṃ vā အကြင်ကောင်းမြတ်သော အိပ်မက်ရမှတ်သည်၎င်း၊ atthi လောကီအနေရှိသည်မှန်ပေ၏။ Ete ထိုကောင်းမြတ်သော နိမိတ်မင်္ဂလာသာယာသော ကျီးသံငှက်သံ၊ ကောင်းမွန်လှသောကျိုးစည်းကျိုးနှင့် သန့်ရှင်းစင်ကြယ်နှစ်သက်ဖွယ်သော အိပ်မက်ရမှတ်တို့သည် Buddhānubhāvena မြတ်စွာဘုရား၏ တန်ခိုးတေဇောအာနုဘော်တော်ကြောင့်၊ Dhammānubhāvena ဆယ်ပါးသောတရားတော်တို့၏ တန်ခိုးတေဇောအာနုဘော်တော်ကြောင့်၊ Saṅghānubhāvena အရိယာရှစ်ဖော်သံဃာတော်တို့၏ တန်ခိုးတေဇောအာနုဘော်တော်ကြောင့်၊ Vipākaṃ ရင့်ကျက်ပြီးလျှင် အကျိုးပေးခြင်းသို့ Hindu မုတ်ချမသွေ ရောက်ကြပါစေကုန်သတည်း။ Sādhu, sādhu, sādhu.